ኢየሱስ ክርስቶስ ሆይ፣ የገሊላ አውራጃ በምትሆን በቃና በጠሩህ ጊዜ ወደ ሰርግ ቤት ሄድህ። ውኃውንም ባርከህ ጠጅ አደረግህላቸው። በፊትህ የተቀመጠ ይህንንም ወይን እንደ እነርሱ አድርገው። አሁንም ባርከው፣ አክብረውም፣ አንጻውም ሁልጊዜ የሥጋችንና የነፍሳችን የልቡናችን ሕይወት ይሆን ዘንድ። አብ ወወልድ ወመንፈስ ቅዱስ ሆይ፣ ከእኛ ጋር ኑር። ለተድላና ለደስታ የሚሆን ወይኑንም ለበጎ ነገር ምላው። ለሕይወትና ለመድኃኒት፣ ለኃጢአት ማስተስረያ፣ ለማስተዋልም፣ ለደኅንነትም፣ ለመንፈስ ቅዱስም ምክር ዛሬም ዘወትርም ለዘላለሙ። ንጽሕ ወጣዕም ወበረከት ለእለ ይሰትዩ እምደምከ ክቡር አላትዮን በአማን። ቡሩክ እግዚአብሔር አብ አኃዜ ኩሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኩልነ። ቡሩክ እግዚአብሔር አብ አኃዜ ኩሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኩልነ። ስብሐት ወክብር ለሥሉስ ቅዱስ ይደሉ አብ ወወልድ ወመንፈስ ቅዱስ ሥሉስ ዕሩይ ኩሎ ጊዜ ይእዜኒ ወዘልፈኒ ወለዓለመ ዓለም። ጸልዩ አበውየ ወአኀውየ ላዕሌየ ወላዕለ ዝንቱ መሥዋዕት። እግዚአብሔር ይስማዕከ ኩሎ ዘሰአልከ ወይትወከፍ መሥዋዕተከ ወቁርባነከ ከመ መሥዋዕተ መልከ ጼዴቅ ወአሮን ወዘካርያስ ካህናተ ቤተ ክርስቲያኑ ለበጉዕ። መሥዋዕተ አቤልን ዕጣነ ዘካርያስን የተቀበለ አምላካችን የእኛንም መሥዋዕታችንን ጸሎታችንን እስከ ኖኀ ሰማይ ይቀበልልን፣ ያሳርግልን፣ ነፍሳተ ሙታን ይማርልን፣ ሕያዋን ይጠብቅልን። ለብርሃነ ልደቱ እንዳደረሰን ለብርሃነ ጥምቀቱ በሰላም ያድርሰን። አቡነ ዘበሰማያት። ተዘከረኒ ኦ አቡየ ካህን በጸሎትከ ቅድስት። እግዚአብሔር ይዕቀባ ለክህነትከ ወይትወከፍ መሥዋዕተከ ወቁርባነከ በብሩህ ገጽ። ሥመር እግዚኦ አምላኪየ ከመ ታድኅነነ፣ ሥመር እግዚኦ አምላኪየ ከመ ታድኅነነ፣ ሥመር እግዚኦ አምላኪየ ከመ ታድኅነነ። እግዚአብሔር ይፍታ፣ እግዚአብሔር ይባርክ።